เซตกะอานาติงเดนเอาไป2021คุณเนกาซาโลต้ายดาปีเนริมายอต้ายดีตาจีริเดมาบาต้ายบัวริกาปิ๊นปิ๊นฉันฉันผิดบัวณีบาริละตะโลอะเทนชาซงเนลูริเสิกอูวินซาซงต้ายบัวริกาโรชันปิเนเมี่ยวไปมาผิดบัวณีเดติตงญา2คนต้ายบัวริผิดดโลกรีนีกะติเลลงสิสินยีต้ายบัวริกาเลลูดุริอาลองส่องจีณีบาริရခိုင်ပြည်ဘက်မှာဆိုရင်လည်းစကမ်းသိန်းတိုက်ပွဲတွေကိုအေအေကဆင်နွှဲနေပါတယ်။ဒါအပြင်စကိုင်းတိုင်းမကွေးတိုင်းတွေဘက်မှာဆိုရင်လည်းတိုက်ပွဲတွေကပြင်းပြင်းထန်ထန်ကိုဖြစ်ပွားနေတာပါ။မြန်မာနိုင်ငံမှာပြည်တွင်းစစ်ဖြစ်ပွားလာတာအခုဆိုရင်နှစ်ပေါင်း80ကျော်ရှိပြီဖြစ်ပါတယ်။လွတ်လပ်ရေးရဖို့အတွက်တိုင်းသားတွေဟာဗမာတွေနဲ့အတူကြာရအခန်းကဏ္ဍကနေကြိုးပမ်းခဲ့ကြတာပါ။ဒီလွတ်လပ်ရေးများခင်ကတိုင်းရင်းသားတွေကကိုယ့်ရဲ့ကိုပိုင်နယ်မြေတွေနဲ့ပေါ့နော်ကိုဒေတာတွေကနေကိုတခြားစီတရှိတယ်ပြီးတော့မှဒီလွတ်လပ်ရေးကိုအတူတကွာပေါ့နော်စုပေါင်းယူပူပေါင်းပြီးတော့ယူကြမယ်ဆိုတဲ့နေရာတွေမှာအဲဘယ်လိုပုံစံမျိုးနဲ့ပြည်တော်စုကြီးတည်ဆောက်မယ်ဆိုတဲ့ဂတိကိုတည်ရှိတယ်ပေါ့အဲ့ဒီအနေအထားနဲ့ပူပေါင်းပါဝင်လာတယ်လွတ်လပ်ရေးနဲ့အတူပြည်တော်စုမြန်မာနိုင်ငံကိုဗမာခေါင်းဆောင်တွေနဲ့တိုင်းဒေသခေါင်းဆောင်တွေစုပေါင်းတည်ထောင်ခဲ့ကြပေမဲ့တိုက်ပွဲတွေဟာပြောင်စုကြီးနဲ့အတူစတင်လာခဲ့တယ်လို့လည်းတိုင်းဒေသတွေကဆိုကြပါတယ်။ပင်လုံးမှာသဘောတူခဲ့တဲ့အခြေအနေမျိုးမရှိတော့ဘူးလို့ဟိုအဲ့ဒီအချိန်မှာရှိတဲ့အခြေအနေမျိုးသားခေါင်းဆောင်တွေကရှုမြင်လာတဲ့အခါမှာ KIO ဆိုတာပေါ်ပေါက်လာတာဖြစ်ပါတယ်။ဒါကြောင့်မလို့ဒီတော်လိုင်းရေးခီးကိုစတင်ခဲ့တာဖြစ်ပါတယ်။ဒါပေမဲ့လွတ်လပ်ရေးရပြတဲ့နောက်မှာတော့တိုင်းသားတွေမျှော်မှန်းခဲ့တဲ့ဒန်းတူရေးနဲ့ကိုပိုင်ပြတ်ထန်းခွင့်ကုကြမကိုဖန်တီးခွင့်ဂတိကဝတ်တွေကိုတော့ဗမာတွေအများစုကြီးဆိုးတဲ့အစိုးရအဆက်ဆက်ကအကောင့်ထဲပေါ်ဖို့ပြက်ကွက်ခဲ့ကြပါတယ်စီရေးပဋိပက္ခတွေနဲ့အတူဒေသခံတွေဟာစစ်ပေးဆောင်တွေအဖြစ်နဲ့နေရက်ကိုစွန့်ခွာပြီးထွက်ပြေးတိမ်းရှောင်နေရတာဆယ်စုနှစ်ခုနှစ်ခုလောက်ကိုရောက်နေပြီဖြစ်ပါတယ်။ကိုနိုင်ငံကိုဒေသမှာတော့ပြန်ချင်တာပေါ့ဆရာကြီး။ဘာဖြစ်လဲဆိုကိုနိုင်ငံကြီးငြိမ်းချမ်းလို့ရှိရင်ပြန်နေရတဲ့အနေအထားတော့ရမယ်ဆိုတော့ကိုပြန်ချင်တာပေါ့။ကိုပြန်မယ်လို့အမြဲတော့တွေးထားတယ်။ကျမတို့ကအခုကပမာပြည်မှာကအဲလဲနေလို့မရတော့ဘူးပြီးတော့ပြန်မယ်ဆိုလဲအတေလဲညတာပေါ့နော်မဟာရေဘောင်းနေလဲဆိုတော့တခါတလေစဉ်းစားရမို့နော်သူမြတ်နိုင်ငံကအရင်အေးချမ်းတာပေါ့နော်ကဲလို့ကွာကိုရဲ့ကိုရမနေလဲဆိုတော့တက်တလို့ကိုစားလို့ရတာပေါ့နော်ဒါမဲ့အခုကဘာမှလောက်ခွင့်မရှိဘူးတောင်းရတယ်ခွင့်မရှိဘူးဟောခွင့်မလဲအပြင်ထွက်ရှာဖို့ဆိုလဲသူကခွင့်ရမပေးဘူးဆိုတော့လဲโอ้ตอนที่มาแง่โอ้ท่านแท้ทาตะเลยเนาะเนี่ยผิดนี่တော့အဆင်မပြေဘူးပေါ့တော်တော်လေးကိုအဆင်မပြေဘူးဇာဘုနေကကျမတို့လူထုတွေအကုန်လုံးက sorry ပုံမှန်လေးတွားလာချင်တယ်ပြီးတော့ပုံမှန်လေးပဲအသက်ရှင်ချင်တယ်မဟုတ်လားအထက်ပို့ပြီးတော့ကျမတို့တောင်းဆိုမှာပို့ပေါ့ဝဇီဝုံအခြေခံဥပဒေ2008ခုနှစ်ပုံမှာ419ရာဖေဖော်ဝါရီလ1ရက်နေ့2021ခုနှစ်မှာစစ်တပ်ကနိုင်ငံအာဏာကိုထိမ့်လိုက်ကြောင်းနိုင်ငံပိုင်ရုပ်တံကနေထုတ်လွှင့်ကြေညာလိုက်ပါတယ်အကြောင်းပြချက်ကတော့2020ရွေးကောက်ပွဲမှာမဲမတမာမှုတွေရှိတယ်လို့ဆိုပါတယ်စစ်တပ်ရဲ့အာဏာသိမ်းမှုကိုလက်မခံကြောင်းနိုင်ငံတော်ကပြည်သူတွေဟာဆိုရင်ငြိမ်းချမ်းစွာဆန္ဒထုတ်ဖော်ခဲ့ကြပါတယ်။ငြိမ်းချမ်းစွာဆန္ဒထုတ်ဖော်နေတဲ့ပြည်သူတွေကိုစစ်တပ်ကတနက်နဲ့ခေါင်းကိုပစ်တာ၊ရိုက်နှက်တာ၊ဖမ်းဆီးထောင်ချတာ၊ကားနဲ့တိုက်တာမျိုးတွေနဲ့အကြမ်းဖက်နှိမ်နှင်းဖြိုခွင်းခဲ့ကြပါတယ်။လွတ်လပ်ရေးရပြီးနှစ်ပေါင်း80ကျော်အကြာမှာတော့ကုကြမာကိုဖန်တီးခွင့်တောင်းဆိုတဲ့တွင်ဟာတိုင်းသားလူမျိုးစုနေမြေတွေကနေပြည်မအထိကူးဆက်ပြန့်နှံ့လာပါတယ်။စစ်အာဏာရှင်စနစ်ကိုလက်နက်ကင်တော်လှန်မှရတော့မယ်လို့မျိုးနေလူငယ်တွေကခံယူပြီးစစ်ပညာကိုသင်ယူဖို့လက်နက်ကင်တိုင်းသားနေမြေတွေစီကိုရောက်ရှိလာကြပါတယ်။
อาทุกเพียงจะนอรู้ชอบเปลี่ยนมาสูนอแทนดูนิมยามุชิสิเดเช่นนี้วันนั้นแทนดูนิมยามุยาชิบุตัวจะนอในงานยาต้องสูเลยช่วยจดเลียนเนี่ยจะนอรู้ดูต้องสูเกล้าพี่เดนนอเกี่ยนเดชะประมาณจะชั่งเชียงพี่นอลุงโยเย่ที่เกี่ยงลุงมิชิเป็นพี่ชั่งเชียงพี่ปีนี้เสร็จลงมีชีสุดแล้วจะนั่งสองปุ๊บช่วยจนเลี้ยงเนี่ยจะนั่งตั้งสูงเงี้ยเงี้ยส่วนตั้งสูงเกลี่ยได้แล้วนั่งเงี้ยจะนั่งเล่าชาเกลี่ยอย่างนี้เพื่อตะวันนะเทียนชาส่งอย่างนี้เพื่อไปลุงเลยยาปุ๊บจวบดูดกว่าจูบังเกลี่ยใจน่ารีกูประมาณสุยาเสสกาตีมันมาผิวไปดูที่ลุงรันซาพี่ขวัญชาเสสังเกลี่ยลุงเลยใจน่ารีกูเยอะไปลุงเลยยาเบรนเอานาวาจันนาอาพะสุยาลัทธกาลุงมิวชิมิวกูชิคันบีพี่ลูกเกลี่ยปีนังสุเนทีมาป่วยรีกูจีเย็นตีไหนเดลูปู่มิวดาเฟรกังเสียโอกาสคุ้มยันชงอาเยอะไปจันนารุลุงมิวชิมิวเนี่ยจันนารุพี่น้องสุนีก้าวไปมาลิมิโอเชมิโอก้าเลยไอ้ลิมิโอเชมิโอว่าส่งด้วยก้าไอ้เจ้าเนี่ยจันโอรุปูรุแตงปลาองดูสาธิบีเอเดฮารียาบาสว่าเมนคลิงเกอร์ดิตอูซี่ก้าคนยาเลยจันโอรุดูกูแกนูว่าลีน่าสาธิบีฮารียาบ้าเลยย้อนอะไรสูรอที่เอลิมิโอเชมิโอว่ารอตัวดีส่งด้วยกากุญยาบีอ๋อหรือมิวส์อีเชมิวเรามาป่าเรื่อยๆอ๋อแมงคลิงเนี่ยเตอูซีแบบป่าวิตะขุนยาแต่จากมูลจันโอ้ตันบีเนี่ยงี้สินาจาริขามาเพื่อชี้กางพิโอดเลยสูมิวดาแดนดูยูพิโอจาราพิบาร์มิวดาแดนดูยูสานงี้ยาแดนดูมูพิโอราพิบาร์แล้วไอริกาบุเอริโอจีเกรียวจันโอ้ตันบีมามิวดาแดนดูยูยานงี้ยาไม่ชิวสูระเชื่อมาเลยคือจันโอ้รูปีเกเรที่เอ็นเอลดีสูว่าเลทเทมาดีเบลีไอ้ที่ปงสันได้ไม่กล้ารับใช่ปะท่านนารีเป็กกับจัมพิวเรลูมิโอชิมิโอปอเชคันเน่ชิปีเน่ทูดองยี่มูกาท่านนารีอาลงโกอแมนด์เกเบ้กูซาพิวดลาสุรากาเล่เมกอนทูเซียพี่เนบารียังน้องว่าสุจมารู้อุมายาพี่ผมสุชั่งมูสูบีรอปอลาเกเร่ดีกาโรไอ้ที่มาลูมิโอชิมิโอเน่ชิปีเน่ทูดองโบสุเร่สูดคูบอลีดาแต่มาแต่ท่านนารีเป็กกับต้องสูมูรีชิเกะราชิเกะตัวนั้นอาเพนลูมิโอจิชิมิโอกูยงสูดลูทิดวาบีรอจากเนี่ยลูมิโอรีตัวกาจาโรเล่ตัวกาจาโรดีลูมิโอตัวมิโอเย่เล็กนารีวิธีการชินีเย่ดานเน่ดีตัวโอ้ดับเบิ้ลเมตัวดีโอจาโรดันดูจิดูโอ้อาบอนั่งยี่ยาที่มาตุจิมาขันยาเล่ปงจามิโอรีทิดเอ๋อ